ཇུ་ལེ། ཏེ་ནེ་ཚང་མའི་སང་སྔན་ལ་ཏེ་ནེ་ངས་ཉེ་ཞ་གསར་སྤེལ་པ་ལྷན་རྒྱས་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན་ས་མ་རག། ཏེ་ནེ་ང་ཞའི་ཨི་ཟུག་ཏེ་ནེ་ང་ཏང་གསལ་བསྒྲགས་ཆུང་ཅིག་གི་ཀ་ཏེ་ནེ་ཉེ་ཞ་ཨི་ཀ་སྐྱོད་དེ་ཏེ་ནེ་དེ་རིང་ང་ཞའི་ཨི་གནས་ལུགས་པོ་ཉན་ན་ལ་ཉེ་ཞ་ཨི་ཀ་སྐྱོད་ཅེས་པོ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཨིན་ན་ཏེ་ནེ་ཡང་སྤེ་ར་ཅིག་ངས་ཏེའོ་མ་གོ་མེ་ཀ་ཞུ་གོ་ཅེས་མ་ཁག་ཅན་ཚོར་ར་རག། ཏེ་ནེ་ང་ཏང་ཚང་མ་ཐུགས་རྒྱུས་ཡོད་ཁན་ནང་བཞིན་ལ་ད་མང་པོ་ཞིག་ག་ཨི་སྐོར་ལ་ཏེ་ནེ་མདང་ཁ་སང་ཇག་ནེ་ཕར་ལ་ཏེ་ནེ་ཐུགས་རྒྱུས་སྐྱོད་དེ་ཡོད་ས་མ་རག། ཅི་ཟེར་ན་ང་ཏང་སྤྱི་ཚོགས་ས་དྲ་རྒྱ་མང་པོ་ཞིག་གི་ནང་ཏེ་ནེ་ཨི་སྐོར་ལ་སྤེ་ར་མ་ནེ་ལུང་སྤོ་ཚོགས་ལ་ཁྱབ་བེ་ནང་འདུག་ཇུ། ཏེ་ནེ་སྐྱོད་པ་སང་ཚང་མའི་སང་སྔན་ལ་ངས་ཏེའོ་ཞུ་ཨིན་ས་མ་རག། བདེན་པ་ནང་ཏེ་ནེ་ང་ཏང་གོ་མ་ད་ང་ཏང་ལ་དྭགས་ཟེར་ན་ང་ཨི་ཙོགས་ང་ཏང་ལ་དྭགས་པོ་མ་ཞི་བདེ་ཅན་ནེ་ཏེ་ནེ་ང་ཏང་དེ་རིང་ལ་དྭགས་རྒྱ་གར་གང་པོ་མན་པ་ཏེ་ནེ་ང་ཏང་འཛམ་གླིང་ངི་ནང་ཏེ་ནེ་ལ་དྭགས་པོ་མ་ཞི་བདེ་ཅན་ཅིག་ཏེ་ནེ་ལ་དྭགས་ཟེར་ན་བྱམས་སྙིང་རྗེ་བརྩེ་བ་ཐད་ཁན་ནི་མི་ཞིག་ཡོད་ཁན་པོ་ང་ཏང་ལ་དྭགས་ཟེར་ན་མ་ཏེ་ནེ་ངོ་ནེ་ནང་ཡོད་པིན་པ་ལ་དྭགས་པོ། ཏེ་ནེ་བར་བར་རེ་ཏེ་ནེ་ཨི་ཙོགས་གནས་སྐབས་ངན་པ་རིག་ཏེ་ནེ་ང་ཏང་མི་ངན་རིག་གི་བཞག་སྟེ་ཏེ་ནེ་ཨི་ཙོགས་ཏེ་ནེ་ང་ཏང་སྐད་ངན་རིག་ཤར་ར་ཅིག་ནང་མཉམ་པོ་ཏེ་ནེ་བདེན་པ་ནང་ཏེའོ་ལ་ཏེ་ནེ་ང་ཏང་ཚང་མ་གཅིག་སོང་སྟེ་ཏེ་ནེ་ཁོའི་ནང་མི་ནང་ཏེ་ནེ་ཁོང་གུན་ལ་ཏེ་ནེ་ང་ཏང་རྒྱབ་སྐྱོར་ཅོ་གོ་ཤེས་པོ་མ་ཁག་ཅན་ཚོར་ས་མ་རག། ཏེའོ་ནང་མཉམ་པོ་མཉམ་པོ་ཏེ་ནེ་ཨི་གནས་ལུགས་པོ་ཨི་སྐད་ངན་པོ་བྱུང་པ་ནེ་ཕར་ལ་ཏེ་ནེ་ང་ཏང་ཁོང་ང་ཏང་ཀ་ཟུག་མི་རིག་ཨིན་ན་ད་ཁོང་ལ་རོགས་ལ་ཏེ་ནེ་བིངས་ཏེ་ཡོད། ཁོང་ཚང་མ་ནང་འབྲེལ་ཅོས་ཏེ་ཏེ་ནེ་མདང་ཁར་ཙན་ཇག་ནེ་ཕར་ལ་ཏེ་ནེ་ང་ཞ་ཨི་གནས་ཚུལ་པོ་ཚོར་ར་ཅིག་ནང་མཉམ་པོ་ཏེ་ནེ་མདང་ལེ་ཡ་ཁོང་ཏེ་ནེ་ཀན་སན་ཌོག་ཊར་སུ་འདུག་ཏེ་ནེ་ཨི་ཀེས་པོ་ཁོང་ཀ་ཟུག་ཞིག་ཧེན་ཌལ་ཅོ་ཏེའོ་ལྟས་ཏེ་ནང་ཏེ་ནེ་མ་ཅི་ག་ནང་མཉམ་པོ་ཏེ་ནེ་ང་ཞ་ཨི་སྐོར་ལ་ཏེ་ནེ་ང་ཞ་ཡང་ཙམ་ཞིག་ཉན་ཁན་ང་ཞ་ར་ཐོག་ནེ་ཏེ་ནེ་ཨི་ལ་ང་ཞ་ཀ་ཟུག་ཞིག་ཉན་ནང་ཀ་ཟུག་ཞིག་སུ་ཅི་ཟེར་གོས་འདུག་ཀ་བ་ང་ཏང་ཞུ་བ་ཕུལ་གོས་འདུག་ཏེའོ་ཕུལ་པིན། ཏེ་ནེ་ཏེ་ནང་མཉམ་པོ་མཉམ་པོ་ཏེ་ཐད་པའི་སྤེ་ར་ཅིག་ཏེའང་ཚོར་ར་རག། ཏེ་ནེ་ངས་ཨི་དག་ས་སྤྱི་ཚོགས་སེ་ང་ཏང་དྲ་རྒྱ་བརྒྱུད་དེ་ངས་ཏེའང་ཐུགས་རྗེ་ཆེ་ཞུ་ཨིན་ས་མ་རག། ཏེ་ནེ་ང་ཏང་ལ་དྭགས་པུ་ལིས་ལ་བདེན་པ་ནང་ཁོ་ནེ་ང་ཞ་ཏེ་ལོ་ཁེལ་བོ་ས་ལ་མཛད་དང་ང་ཞ་ཏེ་ལོ་ཁེལ་བོ་ས་ལ་མཛད་ད་རག། ང་ཞའི་མ་ནེ་ཙམ་ཐུབ་ཉན་ཁན་ཨི་བོ་མགྱོགས་པའི་ནང་ནང་མགྱོགས་པ་ང་ཞའི་ཏེ་ནེ་ཁོང་ང་ཞའི་ཟུམ་ཅེས་སེ་ང་ཞ་བརྩོན་འགྲུས་ཅོ་ཨིན་མོལ་ལ་རག། ཏེ་ནེ་མདང་ཕི་ཏོག་ཧ་ལམ་ལྔ་ནང་ཕེད་དྲུག་ཅིག་གི་ཀ་ཏེ་ནེ་ཏེ་ལོན་པོ་ལེབ་ཨི་མི་བོ་ང་ཞའི་ཟུམས་ཏེ་ཡོད་མོལ་ཨིན་ནང་ཏེ་ནེ་མཉམ་པོ་མཉམ་པོ་ཡང་ཞུ་ལོན་ཅིག་ཏེའོ་ཁག་ཅན་ས་མ་རག་ཞུ། ཨི་ཙོགས་ང་ཏང་གནས་སྐབས་ཅིག་ཤར་ར་ལ་ཏེ་ནེ་རྒྱུ་རྐྱེན་མང་པོ་ཞིག་ཚོགས་ཏེ་མ་ནང་ད་ཨི་ཙོགས་གནས་སྐབས་ཅིག་ཤར་ར་མ་ནོག། ཏེ་ཨི་ཙོགས་གནས་སྐབས་ཅིག་གལ་ཏེ་ཨི་ཙོགས་ང་ཏང་གནས་སྐབས་ཅིག་སྐད་ངན་ཅིག་ང་ཏང་བྱུང་ང་ཡོད་ན་ཏེ་བོ་བདེན་པ་ནང་ཏེ་ནེ་ང་ཏང་ཚང་མ་གཅིག་སོང་སྟེ་ཏེ་ནེ་ཨི་གུན་ལ་ང་ཏང་གདོང་ལེན་ཅོ་གོ་ཤེས་ང་ཏང་རྒྱབ་སྐྱོར་ཅོ་གོ་ཤེས་ཏེ་ནེ་ཨི་ཙོགས་ང་ཏང་ཏེ་ནེ་མི་ངན་གུན་ལ་ཏན་ཏན་ལ་ཏེ་ནེ་ང་ཞའི་ཁྲིམས་ནང་བཞིན་ང་ཞའི་ཆད་པ་བཅད་གོས་ཨིན་མོལ་ཏེ་ཏེ་ན་དེ་རིང་ང་ཏང་ལ་དྭགས་པུ་ལིས་ཨིན་འགྲོ་ཡ་ད་ང་ཏང་ད་ཐོ་རེ་ང་ཏང་ཁོང་ཟུམས་ཏེ་ཡོད་དེ་ཀ་ཟུག་ཁྲིམས་སྲང་ཅིག་ནང་མཉམ་པོ་ཁོང་ལ་ཏེ་ནེ་འོས་པའི་ཆད་པ་ཞིག་བཅད་ཅེས་ཨིན། ང་ཞའི་ཏེ་བོའང་ཞ་ཁོང་ལ་མ་ནེ་སྲོག་གི་ཆད་པའང་བཅད་གོས་ཡོད། གལ་ཏེ་དེ་རིང་ཨི་ཙོགས་མི་ངན་གུན་ལ་སྲོག་གི་ཆད་པ་མ་བཏང་ན་ཡན་ལ་མི་མང་སེ་ལག་ག་ལྟ་ད་མཛད། ཏེ་ཐག་ཆོད་པོ་ང་ཞའི་ཅོ་ཨིན། ཡང་ན་ངེ་ཞའི་སྲོག་གི་ཆད་པ་བཅད་ད་མཛད་ཡང་ན་ངེ་ཞའི་མི་མང་སེ་ལག་ག་ལྟ་ད་མཛད། ཏེ་ནེ་དེ་རིང་ཨི་ཙོགས་གུན་ང་ཏང་མ་བཀག་ན་ཏེ་ནེ་ལ་དྭགས་པོ་དང་དེ་རིང་ང་ཏང་སྤྱི་ཚོགས་སུ་དྲ་རྒྱ་མང་པོ་ཞིག་བརྒྱུད་དེ་ལ་དྭགས་པོ་ཀ་ཟུག་གི་ཞིག་འདུག་ཟེར་ཁན་པོ་གཞོན་ནུ་གུན་ནི་ནང་ཀ་ཟུག་ཧ་ལང་ཟི་ལིང་སི་ཡོང་འདུག། ཡང་ཨི་ཙོགས་སྐད་ངན་གུན་ང་ཏང་ཀ་ཟུག་ཀ་ཟུག་རེ་ཤར་འདུག་ཞུ་ཁན་པོ་བདེན་པ་ནང་སྤྱི་ཚོགས་སུ་དྲ་རྒྱ་གུན་བརྒྱུད་དེ་ང་ཏང་ཚང་མས་གཟིགས་ཟེར་ན་ཨིན་ནོག། སྐྱོད་པ་སང་ཏེ་ནེ་ཨི་ཙོགས་སུ་ཡང་ང་ཏང་སྟིང་བཞིན་ལེ་ཡང་ང་ཏང་སུའི་ཨ་ཅེ་ནོ་མོ་སུའི་ཨ་བི་ལེ་མེ་མེ་ལེ་ང་ཏང་གཉེན་དྲུང་པོ་ཨིན་འགྲོ་མན་འགྲོ་ང་ཏང་ལ་དྭགས་པ་ཨིན་པ་ནེ་ཕར་ལ་སུའི་ཕྲུ་གུ་ཞིག་ག་ང་ཏང་ཨི་ཙོགས་སྐད་ངན་ཅིག་ང་ཏང་མ་ཡོང་ཞིག་ཟེར་ཏེ་ཏེ་ནེ་ང་ཏང་མ་ཆ་ཞིག་ཟེར་ཏེ་ཏེ་བོ་ང་ཏང་དགག་ཅེས་སི་ཕི་ཡ་ཏེ་ནེ་ཨི་མི་བོ་ལ་ཏན་ཏན་ནང་དེ་རིང་ང་ཏང་མ་ནེ་སྲོག་གི་ཆད་པ་ང་ཏང་མ་ནེ་བཅད་གོས་ཨིན་ཟེར་ཏེ་ང་ཞའི་ཏེ་ནའོ་ང་ཞའི་ཏེ་ནེ་ཞུ་བ་ཕུལ་ལ་ཇུ། ཏེ་ནེ་ང་ཏང་UT ཨེཌ་མི་ནི་སི་ཊྲེ་ཤན་ནང་ཏེ་ནེ་ང་ཏང་ཌིས་ཊྲིཀ་ང་ཏང་ལ་དྭགས་པུ་ལིས་ནང་ཏེ་ནེ་ཚང་མ་ང་ཞའི་ཏེ་ནའོ་ཞུ་བ་ཕུལ་ཨིན། ཡང་མཉམ་པོ་མཉམ་པོ་ཏེ་ནེ་ཨི་མི་བོ་ལ་བདེན་པ་ནང་ཨི་ཙོགས་ཏེ་ནེ་ང་ཏང་དགུང་ལོ་ཆུང་ཅིག་བདེན་པ་ནང་མ་ནེ་སྙིང་རྗེ་ཅེས་སི་ཏེ་ནེ་ཅོ་ཅོ་ཆུང་ཅིག་ག་ཏེ་ནེ་ཨི་ཙོགས་ང་ཏང་ཅོ་བ་ཕོད་ད་ན་ཏེ་ནེ་ཡང་སྟིང་བཞིན་ལ་ཏེ་ནེ་ཨི་ཙོགས་གནས་སྐབས་པོ་ང་ཏང་ལ་དྭགས་ལ་འབྱུང་མི་སྲིད་ཅེས་མི་ནུག་ཞུས་ཏེ་ང་ཞའི་ཏེ་བོ་སྤང་ཕུད་ད་དེ་རིང་ང་ཞའི་ལོན་ཞུ་ལ་དྭགས་པ་ཚང་མ་ལ་ཏེ་ནེ་ཨི་མི་བོ་ལ་ཏན་ཏན་ནང་ང་ཞའི་ཁྲིམས་ནང་བཞིན་ཁོང་ཆད་པ་བཅད་གོས་ཟེར་ཏེ་ང་ཞའི་ཏེ་ནའོ་ཞུ་བ་ཕུལ་ཅེས་ཨིན། མཉམ་པོ་མཉམ་པོ་ཡང་དེ་རིང་ཨི་སྤྱི་ཚོགས་སི་དྲ་རྒྱ་བརྒྱུད་དེ་ངས་ཡང་ཞུ་བ་ཞིག་ང་ཏང་ལ་དྭགས་སི་ང་ཏང་ཨ་བ་ལེ་ཨ་མ་ལེ་ཨ་ཅེ་ལེ་ཅོ་ཅོ་ནོ་ནོ་ཚང་མ་ངས་ཏེ་ན་ཞུ་བ་ཕུལ་ཨིན་ས་མ་རག། ང་ཏང་ཕྲུ་གུ་གུན་ལ་ཙ་པིག་ཞིག་ཐུགས་རྗེ་མཛད་དེ་ནང་སློབ་གྲྭ་སྐྱལ་ཅེས་ཨིན་འགྲོ་ཡ་སློབ་གྲྭ་ནེ་ཁྱོང་ཅེས་ཨིན་འགྲོ་ཙ་པིག་ཞིག་ཕ་མ་གུན་ཡང་ཁག་ནམས་ཏེ་ཨི་ཙོགས་ང་ཏང་སྐད་ངན་མི་འབྱུང་ཅེས་སི་ཕི་ཡ་ཙ་པིག་ཞིག་ང་ཏང་རང་ནེ་ཡང་ཕྲུ་གུ་སློབ་གྲྭ་ཆ་ཏེ་ཅིག་ཏེ་སུ་ཞིག་ནང་མཉམ་པོ་སྐལ་མ་བཏང་ང་ཕྲུ་གུ་སློབ་གྲྭ་ནེ་ཡོང་ཅེས་ནེ་ཁོ་རང་ག་ལི་ན་ཡོང་ང་ཟེར་ཏེ་ནང་ལམ་ནེ་ལག་པ་ལངས་ཏེ་ཡོང་ང་ནོག་ཟེར་ཏེ་ཡང་ཕུད་མ་བཏང་ང་ཙ་པིག་ཞིག་ང་ཏང་ཚང་མ་ཡང་ཨིན་ན་ཐུགས་བསམ་སལ་གོ་ཤེས་འདུག། ཙ་པིག་ཞིག་ཚང་མ་ཤང་ཞུ་གོ་ཤེས་འདུག་ཟེར་ཏེ་ཏེ་སྐུལ་མ་བོ་མཉམ་པོ་ཅོ་ཨིན་ས་མ་རག་ཇུ། དེ་ནང་མཉམ་པོ་མཉམ་པོ་དེ་ནས་ཡང་སྤེ་ར་ཅིག་ཅིག་ཏེའོ་ཞུ་ཡིན་ས་མ་རག། དེ་རིང་ཨི་སྤེ་ར་བས་ན་ང་ཏང་ཆོས་མང་བིང་མ་གོས། བདེན་པ་ནང་ངས་ཏེའོ་ཞུ་ཡིན། ཀའོ་ང་ཏང་དེ་རིང་ཨི་ང་ཏང་ལས་ངན་ཅོ་ཁན་ནི་མི་བོ་ང་ཏང་ཁོང་ཕྱི་པ་ཞིག་ཡིན་ནང་དེ་རིང་ང་ཏང་ཕྱི་པ་ནང་ནང་པའི་ན་འཛིང་མོ་ཆ་མ་གོས། ཀ་མི་བོ་དེ་རིང་ཨི་ལས་ངན་བོ་ཅོས་ཏེ་ཡོད་ནང་ཏེའོ་ལ་དེ་རིང་ཁོང་ངི་ཀ་མུ་ནི་ཊི་ནང་ང་ཏང་ཤེད་ཡོང་གོས། ཅི་ཡ་ཟེར་ན་ཁོ་རང་མ་ནེ་ང་ཞེ་ཏེའོ་ཞུ་ཡ་མེད། མི་མང་པོ་ཞིག་ཏེའོ་འུ་ཡ་སྤེལ་འདུག། ཏེའོ་ཞུ་རུག། ཕྱི་པ་ནོག་ནང་པ་ནོག་ད་མ་ནེ་ཕྱི་པ་ནང་ནང་པའི་ཐག་བཅད་དེ་ང་ཞེ་ཏེའོ་ཅོ་ཅེས་མན། ཀ་མི་ཡུ་ང་ཏང་དེ་རིང་ཨི་ལས་ངན་བོ་ཅོས་ཏེ་ཡོད། ཏེ་ན་མི་ཡུ་ལ་ང་ཞེ་མཛུ་གུ་བཙུགས་ཏེ་ནང་ཏེ་ན་མི་ཡུ་ལ་ང་ཞེ་སྤང་ཕུད་ད། བདེན་པ་ནང་ཨི་ན་ང་ཏང་ཆོས་མང་ཅིག་བིང་མ་གོས། ཨི་ལ་དྭགས་པོ་ཞི་བདེ་ཅན་ནི་ང་ཏང་ལ་དྭགས་ཤིག་ཡིན་ནོག། ཞི་བདེ་ཚུལ་ལ་ལུས་གོས། མཉམ་པོ་མཉམ་པོ་ངས་མི་མང་སྐུ་ལ་ཏེའོ་ཞུ་ཡིན་ན་མ་ནེ་ཐུགས་རྗེ་མཛད་དེ་ཆོས་མང་པོ་སུ་ཡང་ཕིང་ང་མ་མཛད་དེ་ཞུ་བ་ཕུལ་ལེན། ཀ་མི་ཨི་ལས་ངན་པོ་ཅོས་ཏེ་ཡོད། ཏེ་མི་ཏན་ཏན་ལ་ཁྲིམས་ནང་བཞིན་ཆད་པ་བཅད་དེ་ལེ་བ་ཛར་ནེ་བཏང་སྟེ་ལ་དྭགས་གང་པོ་ཁོ་སྐོར་གོས་ཡིན། ཁ་རུ་ཚུགས་པ་ང་ཞེ་སྐོར་ར་ཁྱོང་གོས་ཡིན་མོལ་ལ། ཁོ་སྐོར་ཏེ་ཏེ་ནེ་ཁོ་ཁྲིམས་ནང་བཞིན་ཏེ་ནེ་ཁོ་རང་སྲོག་གི་ཆད་པ་བཅད་གོས་ཡིན་ཟེར་ཏེ་ང་ཞེ་ཏེ་ན་ཞུ་བ་ཕུལ་ཅེས་ཡིན། ཡ་ཞུ་ཐུགས་རྗེ་ཆེ་ཞུ། ཁྲིམས་ཆད་ལ་ཡང་ཡོང་ཅི་མ་ནོག་པ་ཡ་ལེ། ཚང་མ་ཨི་ཚང་མ་སྐོར་ན་ཡང་པ་ཀི་ཚང་མ་པ་ཏ་ཆ་ཅེ་ནོག་པ་ཧ་ལ་ཏེ་སྐོར་འདུག་གི་ཙམ་ཞིག་འཇིགས་སྣང་ཡོང་ཅེ་ནོག་པ། ཁྲེལ་བ་ཡོང་ཅེ་ནོག། ཏེ་ཟུག་ཞིག་སྐོར་གོས་ཡ་ལེ། ཨི་མ་ནེ་ག་རི་ན་ཁྱོངས་སེ་སྐོར་གོས་ཡ་ལེ། ཚང་མའི་སང་ལ་ཉེ་ཞ་ཚགས་པར་པ་ལྷན་རྒྱས་ལ་ཏེ་ནེ་དག་ས་ཨ་ཅརྱ་ཕུར་བུ་ལེ་མོལ་ཁན་ནང་བཞིན་ཕེབས་ཅེས་ལ་སྙིང་ཐག་པ་ནེ་ཐུགས་རྗེ་ཆེ། བདེན་པས་ཏེ་ནེ་དེ་རིང་ང་ཏང་ང་ཞ་ཁ་རུ་ལྗོངས་སི་ནང་ཏེ་ནེ་ཞག་ནག་གི་ཚུལ་ལ་དེ་རིང་སི་ཅེས་ཡིན། ཅི་ཞུ་ན་རྒྱལ་རབས་སི་ནང་མ་ཡོང་ཁན་ནི་ཏེ་ནེ་གནས་སྟངས་ག་འོང་བསམ་ཉན་ཅེས་མེད་ཁན་ཅིག་ལོ་10་ནང་ཕེད་ཆ་ཁན་ནི་ཅོ་ཅོ་ཞིག་ག་ཁོ་རང་སང་ཆུང་ཆེ་ཨ་བ་ཞིག་གི་གལ་ཏེ་ཀ་ཨི་ཙམ་ཧ་ལ་ཚག་པ་ཅོ་ན་ཏེ་ནེ་ད་ལ་དྭགས་པོ་གང་བོ་ཞིག་ལེབ་སྟེ་ཞིག་ནོག་ཟེར་ཅེས་པོ་ང་ཞ་ཁ་རུ་ལྗོངས་སི་དེ་རིང་ཨ་མ་ཚང་མ་ཨི་ཁ་རོབ་ཕེབས་ཏེ་ནོག། ད་རུང་ཐག་རིང་ནེ་ཕེབས་མ་ཁྱུད་དེ་ནོག། ནང་རེ་རེ་སི་ཨ་མ་ནང་ཨ་བ་ཚང་མའི་ནང་ཀོ་ཁོང་ཁྲོ་ཡོད་ད་ལེ། སོང་པ་ང་ཏེའོ་ཅི་ཕི་ཟེར་ན་ངས་ཅོ་ཅོ་ཁོང་ཚང་ལ་ཅི་ལོ་བདེ་ཆེན་ལེ་ཁོང་སི་མར་ནེ་སི་ཏན་ཅེས་པོ་ཉེ་རང་ཚང་མ་གལ་ཏེ་ཅོ་ཅོ་ལེ་ཏེ་སི་ཊོ་རི་བོ་ཚོར་ན། བདེན་པའི་རི་ཡལ་སི་ཊོ་རི་བོ་ཚོར་ན་ཉེ་ཚང་མ་ཏེ་ན་མ་ལ་ངུ་ཡིན་ལེ། སོང་པ་ཁོང་ངུ་ནེ་སི་མར་ནེ་སི་ཏན་ཅེས་པོ་ཁོ་རང་བ་ཅ་སོང་སྟེ་ཁོ་རང་བཞག་སྟེ་དེ་རིང་ཨི་ཧ་ལད་པོ་ང་ཏང་གནས་སྟངས་ག་ཀལ་པྲིཊ་པེ་ཀ་ཨ་ཟུག་ཅོས་ཏེ་ང་ཏང་ཟུམ་ཅེས་སི་དུས་ཚག་པ་ལེབ་ཅེས་པོ་ཁོང་ཁོ་རང་རང་ཏེ་སི་མར་ནེ་སི་ཏན་ཅེས་པོ་བཞག་སྟེ་སོང་སྟེ་ནོག་ཧ་ལེ། སོང་པ་ངས་ཅོ་ཅོ་ལེ་ནང་ཁོང་ནང་ཚང་ཚང་མ་ལ་ང་ལ་དྭགས་ནང་པའི་ཚོགས་འདུ་སི་ཚབ་ཞུས་ཏེ་ཉེ་ཞ་རྒྱབ་ནེ་ཡིན། ང་ཏང་ང་ཞ་ཁ་རུ་ལྗོངས་སི་ཡུལ་མི་ཚང་མ་ཨ་མ་ཅོ་ཅོ་ཁོ་རང་ཨ་བ་གོ་བ་མེམ་བར་ཚང་མ་ཉེ་ཞ་རྒྱབ་ནེ་ཡིན། ཡང་ནམ་ཚག་པ་ཨི་མི་བ་ཚིར་ཀ་ནང་བཞིན་ག་ཟུག་ཚིར་ཀ་ཞིག་ནང་བཞིན་དྲག་པོ་སང་དྲག་པོ་ས་ཟ་མི་ཐོབ། ཏེ་ཏེ་ཚག་པ་ང་ཞེ་ངོ་རྒོལ་ཅོན་འདུག་ཅེས་ཡིན། ཡང་ང་ཞེ་ཁོང་ལ་ཏེ་བའང་ལོ་ཁྱེལ་ཕུལ་ཅེས་ཡིན། ང་ཏང་ང་ཞ་ཀ་མུ་ནི་ཊི་ཚང་མའི་ཕྱོགས་ནེ་ཀི་ཉེ་རང་ད་ཉེ་རང་རྒྱབ་བ་བཞེངས་ཅེས་མ་ནོག། ང་ཞ་རྒྱབ་ནེ་ཡོད་དེ་ནོག། ཡང་གཞུང་སའི་གྲ་སྒྲིག་པ་ཨེཌ་མི་ནི་སི་ཊྲེ་ཤན་ཡིན་འགྲོ། ལ་དྭགས་ནང་པའི་ཚོགས་འདུ་སི་ཁོ་རང་ཡིན་འགྲོ། དགོན་པ་ཚོགས་འདུ་ཡིན་འགྲོ། ཏེ་ནེ་ང་ཏང་དག་ས་སོ་ཤལ་ང་ཏང་ལ་དྭགས་སི་ནང་ཏེ་ནེ་ཡང་སོ་སོའི་ཆོས་ལུགས་སོ་སོའི་ཏེ་ནེ་དབུ་སྐྱོང་ཚང་མ་ལ་ང་ཞེ་དེ་རིང་ཁ་རུ་ལྗོངས་སི་ཁ་རུ་རི་ཇི་ཡན་ནི་འཐུས་མི་ཚང་མ་ཚབ་ཞུས་ཏེ་ཉེ་ཞ་ཚང་མ་ལ་ཞུ་བ་ཕུལ་ཅེས་ཡིན། ཨི་གནས་སྟངས་པོ་ཏེ་ནེ་ཉེ་ཞའི་སི་ཊ་ཌི་བདེ་མོ་མཛད་དེ་ཨི་བེ་ཨི་ཀལ་པྲིཊ་པོ་ཏེ་ནེ་ཚང་མའི་སང་ས་ཟ་ཏེ་ནེ་ཆེ་ཤོས་པོ་ད་ཐོབ་དགོས་སེན་ཟེར་ཅེས་པོ། ཅི་ཟེར་ན་ང་ཅིག་ད་དག་ས་ཕུར་བུ་ལེ་མོལ་ཁན་ཙོགས་ང་ཏང་ལ་དྭགས་པོ་ཏེ་ཟུག་ཞི་བདེ་ཅན་ནི་ཡུལ་ཞིག་ཡིན་ནོག། ཏེ་ཡུལ་པེ་ནེ་ཨི་ཟུག་ཅིག་སུ་ཡང་བསམ་ཉན་ན་མ་ནོག། ལོ་10་ནང་ཕེད་དེ་ཕྲུ་གུ་ཞིག་ག་བཙན་འཛུལ་ཅོས་ཏེ་ཏེ་ནེ་ཁོང་ས་ཅེས་སི་བརྩོན་འགྲུས་ཅོས་ན་ཏེ་ནེ་ཏེ་བོ་ང་ཏང་མ་ནེ་ཁོ་རང་ཧིའུ་མ་ནི་ཊི་མེད་ཁན་ནི་ཚུལ་ཡིན་ནོག་ཧ་ལེ། སོང་པ་གལ་ཏེ་ཀ་ཏེ་མི་བ་ས་ཟ་ཐོ་རེ་ཧེང་ཊུ་ཌེཐ་ཤི་ཅེས་སི་ཧེང་ཚག་པ་མ་ཅོ་ན་ཀ་ཏོ་ཏེ་ནེ་ཨི་ཙོགས་ཅོ་ཁན་ནི་མི་ཏེ་ཚང་མ་ཧེ་པག་སེ་ཏེ་མ་ཚང་མ་ཕྲུ་གུ་ཚང་མའི་ཀ་ང་བཙན་རྒོལ་ཆ་ཅེས་སི་ཉར་ཁ་ལེ་ཏེ། ཏེ་སོང་པ་ང་ཞེ་ཨི་ཀ་ནེ་དེ་རིང་མ་ཉེ་ཞ་ཨེཌ་མི་ནི་སི་ཊྲེ་ཤན་ནང་སུ་ཚང་མ་ལ་ང་ཞེ་དག་ས་ལ་དྭགས་སི་ནང་ཡུ་ཊི་ནང་ཡོད་ཁན་ནི་ཚང་མ་ལ་ཞུ་བ་ཕུལ་ལད་ཀྱི་ཨི་མི་བ་སག་སི་སག་ས་ད་ཐོབ་དགོས་སེན་ཟེར་ཏེ། ཏེ་ནེ་མཉམ་པོ་མཉམ་པོ་ངས་ཨི་ན་ཚང་མ་དག་ས་ཕུར་བུ་ལེ་མོལ་ཁན་ཙོགས་ལ་དྭགས་པུ་ལིས་སི་ང་ཏང་ཙམ་ཞིག་ཨི་ཁ་དག་ས་ཁ་རུ་ལྗོངས་སི་ནང་ཡོད་ཁན་ནི་དག་ས་ཨི་ཁ་ཨིན་ཅར་ཇི་ཙོགས་པའི་ཙམ་ཞིག་ང་ཏང་པུ་ལིས་སི་འཐུས་མི་གུན་ནི་ག་ཟུག་ བརྩོན་འགྲུས་ན་མཉམ་པོ་ཡིན་ན་ཞག་གཉིས་གསུམ་པའི་ནང་ཁོ་ཨི་ཇུས་ངན་ཁ་ཏར་ནག་ལྡིང་ཐོག་པ་ཉེ་ཞའི་སི་ཊོ་རི་ཚོར་ར་འགྲོ། དེ་ཚང་མ་ཡོད་དེ་ཅི་ཡང་ཁོ་ནས་ཟུམ་ཉན་ཅེས་པོ་དུས་སི་ཀ་ཨི་བ་ཨ་ཟུག་མཛད་ཅེས་པོ་ང་ཡ་ཚང་མས་པུ་ར་ཁ་རུལ་ལྗོངས་སི་ཨ་མ་ཚང་མའི་ཕྱོགས་ནས་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅེས་ཡིན། ཉེ་ཞའི་ད་རུང་ང་ཞ་རོགས་ནང་ཨི་རྒྱབ་དང་ཁོ་ཅི་ཐོང་ཞིག་མ་ས་ཆ་དྲག་པོ་དང་དྲག་པོ་མི་ཐོབ། དེ་ཚག་པ་ཉེ་ཞའི་ད་རུང་རོགས་ཕུལ་ལེན་མོལ་ཏེ་བསམ་སྟེ་ང་ཡ་ཚང་མའི་རེ་བ་ཡིན། སོང་པ་ཨི་ཙམ་ཚག་པ་ཞུ་ཅེས་ཡིན། དེ་ནས་ཡང་ཨི་ཀ་ནས་མང་པོ་གོ་བ་ལེ། ཧ་ཇུ་ལེ། ཚང་མས་ཚང་ང་ལ་ས་བསྒྲགས་པ་ཚང་མ་ལ་ཨི་ཀ་ཆུ་ཅེས་ལ། དེ་ནས་དང་29་ཏ་རིག་ག་ང་ཡང་ཅོ་ཅོ་ཆུན་ཅིག་ནང་ཡང་པོ་མ་ཟུག་ཅོ་ངན་ཅིག་སོང་། དེ་ནས་ཡང་འོ་དེ་ཁོ་སྡིག་པ་རེ་མ་ནས་མགོ་ཚང་མ་རྡོ་རྒྱབ་སོག་ལེ་ས་ཅེས་ཅོ་སོག། དེ་ནས་ཡང་འོ་དེ་ཁོ་མ་ནས་ཇས་ཊིས་ཐོབ་དགོས་སེན། དེ་ནས་དང་མ་ནས་ཁོ་འོ་དེ་མི་བོ་ལ་མ་ནས་བིལ་ཀུལ་ཅི་མགྱོགས་པའི་སང་མགྱོགས་པ་མ་ནས་ལ་དྭགས་པུ་ལིས་ནང་མ་ནས་ཚང་མ་ནང་པའི་ཚོགས་འདུ་དེ་ནས་ཚང་མ་ལ་ཞུ་བ་ཕུལ་ཏེ་མ་ནས་མགྱོགས་པ་ནང་མགྱོགས་པ་མ་ནས་ས་ཟ་མ་ནས་ཆེན་མོ་བཏང་དགོས་སེན་ལེ། དེ་ནས་ཡང་འོ་ན་ཙོགས་ལ་ཡང་ལ་དྭགས་ཀྱི་ཅི་ལོ་ལ་དྭགས་པུ་ལིས་ནང་ནང་པའི་ཚོགས་འདུ་དེ་ནས་འོ་ན་དགོན་པ་ཚོགས་འདུ་ཚང་མ་ཞུ་བ་ཡིན། མ་ནས་ང་ཏི་ཅོ་ཅོ་ཆུན་གུན་ནི་ཕེ་ཅི་གཏོང་རིག་ཅོ་གོ་སོག་ཅི་ཕེ་ཟེར་ན་ང་ཏི་ཅོ་ཅོ་ནི་མ་ནས་སེབ་མི་རུག་ཡ་ལེ། ལ་དྭགས་མར་ས་ནས་ན་ཙོགས་ཆེན་འདུག་ན། ཡོ་ཡང་ཨིན་ན་ཟུལ་དང་ལིང་ཇ་ཕུད་བཏང་ན་ཡང་ཏིང་མ་ནས་ཡང་ཨི་གུན་ནི་མ་ནས་ཡང་ཨིན་ན་ཙོགས་ཆེ་ཆེ་སི་ནོག་ཡ་ལེ། དེ་ཕི་མ་ནས་ཧྲེ་མོག་བུ་མོག་སྐུར་སི་མ་ནས་ཀ་རུ་སྐོར་ནང་སྐོར་ཡ་ལེ་མ་ནས། དཀོན་མཆོག་མ་ནས་འོ་དེ་ཆེ་ཆེ་སི་ནོག། ཡ་ཇུ་ལེ་ཚང་མ་ལ། དང་པོ་ད་ངས་ཚང་མ་ཨི་ཀ་མི་ཌི་ཡ་པ་ཚང་མ་ལ་ཐུགས་རྗེ་ཆེ་ཞུ་ཅེས་ཡིན་ལེ། ཨི་ཀ་འཛོམས་ཅེས་སི་ཕི་ཡ། དེ་ནས་དེ་རིང་ང་ཞ་ཁ་རུ་བུ་ལོག་ཡ་མ་ཚང་མ་ཨི་ཀ་ཨིན་ན་གནས་སྐབས་ངན་པའི་ཕི་ཡ་ང་ཞ་ཨི་ཀ་འཛོམས་ཏེ་ཡིན་ལེ། དེ་ནས་ཨི་མི་བོ་གང་ཨི་མི་བོའི་ནང་ཨིན་ས་ནི་ཡད་མེད་ལེ། ཁོའི་ཕི་ཡ་ས་ཆ་མ་ཧྲན་ཏེ་ཕོག་དགོས་ཡིན་ལེ། སྲོག་གི་ཉེས་ཆད་ཚུགས་པའང་ཕོག་དགོས་ཡིན་ལེ། དེ་མ་ནི་ཨིན་ན་ཟུག་ཕུད་དེ་ཆ་ན་ད་ང་ཞ་ཙོགས་ཤིག་ཅི་ཟེར་ལེ། ང་ཞ་མི་ཆུན་ཅིག་ཡིན་ནོག་ལེ། ཅང་ཟེར་ཤེས་ས་མ་ནོག་ལེ། ད་ཨི་ཟུག་ང་གནས་སྐབས་ངན་པ་ཞིག་ཕི་ཡ་ང་ཞ་ཨི་ཀ་ཡ་ལེ། མི་ཟེར་ཀ་མེད་ཆ་རག་ལེ། ཨིན་ན་ཙོགས་རིག་ཅན་ཆ་ན་ང་ད་ལ་དྭགས་པོ་ཏིང་ཅན་ཅིག་ཀ་ཟུག་ཞིག་གྱུར་ཅན་ཅང་པ་ཏ་མེད་ཀྱག་ལེ། དེ་ཕི་ཡ་ཉེ་ཞ་ནང་པའི་ཚོགས་འདུ་ཟིན་འགྲོ་ཡ། པུ་ལིས་ཟིན་འགྲོ་ཡ། དབུ་སྐྱོང་ཚང་མ་འཛོམས་ཏེ་ཨི་མི་བོ་ས་ཆ་མ་ནས་ཕུད་མི་དགོས་ལེ། སྲོག་གི་ཉེས་ཆད་ཚུགས་པའང་བཏང་དགོས་ཡིན་ལེ། ཡ་ཇུ་ལེ། འདས་པ་ལྷན་རྒྱས་ལ་ཞུ་ཡིན། དེ་ནས་ཨིན་ན་ཟུག་དེ་རིང་ང་ཞའི་ཟུག་པོ་པྲོ་གྲམ་པོ་མ་ཆེན་མེ་ན་ཅོ་ཅེས་སི་སྒྲིག་རིམ་ཡོད་པིན། ཨིན་ནའང་དེ་རིང་ཚག་པ་ང་ཏང་མ་ཚོར་མཁན་དེ་ནས་ང་ཏང་ལ་དྭགས་བོ་དྷི་ཌེ་ཟེར་རྩིས་པ་དེ་ནས་དེ་བས་བཞག་སྟེ་ང་ཏང་མ་ཆེན་མོ་རྒྱས་པ་ཞིག་ང་ཏང་རྩིས་མ་ཡིན། དེ་ནས་ངའི་པྲེས་ཀོན་ཕ་རེནས་པོ་མ་ཤོར་ནོ་ཊིས་ཡིན་ན་ངེ་ཞ་ཟུག་རིག་པའི་ཞུས་པིན། དེ་ནས་ངེ་ཞ་ཤོར་ནོ་ཊིས་ཡིན་ན་ཨི་ཀ་ཞུ་ཅེས་པ་ཚང་མ་ཐུགས་རྗེ་ཆེ་ཞུ་ཅེས་ཡིན། དེ་ནས་དེ་ན་ཙོགས་ལ་ང་ཏང་ལ་དྭགས་པུ་ལིས་ལ་ང་ཡ་ཁ་རུ་ལྗོངས་སི་ཨེལ་བི་ནང་འགོ་པ་ནང་ཡིན་ཡང་ཨིན་ན་ཟུག་རི་པི་རི་ཛེན་ཊེ་ཊིབ་མ་མང་པོ་ཀྱག། དེ་ནས་ཡང་ཨ་མ་ལེ་ནས་རི་པི་རི་ཛེན་ཊེ་ཊིབ་དེ་ན་ཙོགས་ལ་ཡང་ཨིན་ན་ཟུག་མ་མང་པོ་འཇུལ་མི་ཚང་མའི་ཕྱོགས་ནས་ལ་དྭགས་པུ་ལིས་ལ་མ་ནས་ཐུགས་རྗེ་ཆེ་ཞུ་ཅེས་ཡིན། ངེ་ཞའི་ཞག་མ་གཉིས་གསུམ་མེ་ན་ཨི་མི་བོ་ང་ཡ་ཟུམ་སེ་ལྟ་ན་མཛད། ད་ཡོང་ཅེས་ཤ་ནས་ཊའིམ་མེ་ན་ཁོ་བ་ཀའུ་ཞིག་ས་ཆ་ཐོབ་དགོས་ཤེས་ཡིན། དེ་ནས་ངའི་དེ་ན་ཞུ་བ་ཙོགས་ཤིག་ཕུལ་ཅེས་ཡིན་གྱི་ང་ཏང་ SSP མེ་ཌམ་གྱི་ཁོང་ནས་པྲེས་ཀོན་ཕ་རེནས་མཛད་དེ་དེ་མི་བོ་ང་ཡ་ཁོ་རང་པུ་ལིས་སི་ཨི་ཟུག་གི་ཁ་ཐུ་རུ་ལྟ་ན་ན་དེ་ནས་དེ་ཨི་ཟུག་པོ་མ་ལྡེ་རིག་ཆ་ཅེས་ཡིན་ནོག། དག་ས་ནག་ཤ་ཞིག་བའི་རལ་སོང་སྟེ་འདུག། མ་དེ་བོ་ཀའུ་ཤེ་ཨི་ཟུག་སོང་སྟེ་ཟེར་མཁན་པོ་ཨི་ཟུག་མ་ཆ་ནོག། མར་མི་བོ་ཨི་ཟུག་ཡིན་མཁན་པོ་ཀི་ལེར་སོང་སྟེ་ནོག། དེ་ནས་ཡིན་ན་དག་ས་ཚང་མའང་ཞུས་ཏེ་ནོག། ངའི་རི་ལི་ཇས་ཨི་ཟུག་མ་ནས་མེད་ཀྱག། ངའི་ཨེལ་བི་ཨེས་མེན་པ་ལ་ང་ཏང་ཡང་རི་ལི་ཇས་ཨོར་ག་ནའི་ཛར་ཀྲིས་ཅན་ཡིན་འགྲོ། ང་ཏང་ཨན་ཇུ་མན་ཨིས་ལ་མི་ཡ་ཡིན་འགྲོ། མོ་ནིན་ཨིས་ལམ་ཡིན་འགྲོ། དེ་ན་ཙོགས་ལ་ནུར་བག་ཤ་ཡིན་འགྲོ། དེ་ནས་ངའི་ཁོང་ཚང་མའང་ཞུ་བ་ཕུལ་ཅེས་ཡིན། ཉེ་ཞ་ཚང་མའང་ཨི་བོའི་ཀ་ཀོན་ཌེམ་མཛད་དགོས་ཅེས་ཟེར་ན་ང་ཏང་དེ་རིང་ང་ཏང་བུ་དིས་བུ་མོ་ཞིག་ག་བྱུང་སྟེ་ནོག། དེ་ནས་ཐོ་རེ་ཡང་མུས་ལིམ་ཞིག་ག་བྱུང་བ་འགྲོ་ཡ་སུ་ཞིག་ག་བྱུང་བ་འགྲོ། དེ་ཟ་ན་ང་ཏང་ཚང་མ་གཅིག་གཅིག་ཀྲོག་ཀྲོག་ཅོས་ཏེ་ང་ནི་དུས་བུད་མཁན་གུན་ནི་དུས་སི་ནང་བིངས་ཏེ་ནོག། ཡོང་ཅེས་ཤ་ནི་དུས་སི་ནང་བིང་ཅེས་ཡིན་ནོག། དེ་བོའི་ཕི་ཡ་ངའི་དེ་ན་ཞུ་ཅེས་ཡིན། ངའི་ཀ་མི་བོའི་ཨི་ལས་ངན་པོ་ཅོས་དེ་ན་མི་བོ་ངའི་ཊར་གེཊ་ཡིན། ཡང་མེན་པ་ལ་ང་ཏང་བ་ཀི་རི་ལི་ཇས་ཟུག་ནང་པོ་ང་ཡ་ཅང་ཨི་ཟུག་ཡོད་ན་ཨི་ཟུག་མེད་ཀྱག། དེ་བོའི་ཕི་ཡ་ངའི་དེ་ན་ཞུ་ཅེས་ཡིན། ཀ་མི་བོ་ཡིན་ན་ཅོས་ཁོ་པྲོ་པར་མ་ནི་ཡོད་ན་ང་ཏང་ཀའུ་ཞིག་ང་ཏང་ཀ་ནུན་ནི་ཁོ་རང་ས་ཆ་ཡོད་འགྲོ། དེ་བོ་པྲོ་པར་ཁོ་ས་ཆ་ཐོབ་དགོས། ཅི་ཟེར་ན་ལོ་40 50་ཆ་མཁན་ནི་མི་ཞིག་གི་ལོ་10་11་ཆ་མཁན་ནི་བུ་མོ་ཞིག་ནང་བུ་ཟུག་ཅོ་མཁན་པོ་ཁོ་ཚང་མ་ཐུགས་རྒྱུས་སྐྱོད་དེ་ནོག། དེ་དེ་བོ་ཞུ་ཅེས་ཡིན། དེ་དེ་ན་མེན་པ་ལ་ཡང་ང་ཏང་ཨ་ཟུག་ཞུ་དགོས་ཤེས་བཞག་ལེ། ངས་དག་ས་ང་ཏང་ཨི་ཚང་མའི་སང་ང་ཏང་ཨ་ཟུག་པོ་ང་ཏང་སྐྱེལ་འདྲེན་ནི་བཞག་སྟེ་ཡང་མ་པྲོབ་ལེམ་འདུག་ག་ལེ། ང་ཏང་ཊྲན་སི་པོར་ཊི་ཕི་ཡ་ངས་དེ་བོ་ཞུ་ཅེས་བཞག་གི། ཡོང་ཅེས་ཅན་གུན་ནི་ཊའིམ་ཨིན་ན་ང་ཏང་དག་ས་ཨི་ཀ་བས་བས་སི་ང་ཏང་སར་ཝིས་མ་རྒྱལ་ལ་ཞིག་ཐོབ་པ་མི་འདུག། ཏེ་ཏེ་བོའི་བཞག་སྟེ་ཡང་ཅི་ཐོབ་གང་ཐོབ་པ་ལག་པ་ལངས་ཏེ་ང་ཏང་ཅའེ་མུ་ལ་ཟིམ་ཞིག་ཨིན་འགྲོ་ཅའེ་སི་ཊུ་ཌེན་ཊ་ཞིག་ཨིན་འགྲོ་ཅའེ་ང་ཏང་ལ་ཕ་ཞིག་ཨིན་འགྲོ་ཚང་མ་ང་ཏང་ཅི་ཐོབ་ཀ་ནེ་ག་རི་ཞིག་ལག་པ་ལངས་ཏེ་འགྲུལ་པ་སུ་མི་ཡོང་གའུ་ཤི་ཡོད་ག་རི་ག་གེ་སང་ང་ལ་སུ་ཞང་ཐུགས་རྒྱུས་ཆ་མ་ནོག། ཏེ་ཏེ་ཕི་ཡ་ངས་ཏེ་བོ་ཞུ་ཅེས་ཟག་ཡུ་ཊི་ཨེཌ་མི་ནི་སི་ཊྲེ་ཤན་ན་ཀི་ཉེ་ཞའི་ཨི་བོའི་ཀ་ཙེ་ཅིག་སར་ཝེ་མཛད་དེ་ཉན་ན་ང་ཞ་བས་སར་ཝེ་ཞིག་ཉེ་ཞའི་ཅའེ་ཨེས་ཨར་ཊི་སི་སལ་ལ་འགྲོ་ཡ་གའུ་ཤིག་ཅི་ཞིག་སལ་ལ་ནང་ཨི་བོའི་ན་སྐུལ་ཊའི་མིང་ཞིག་ཙོགས་ཤིག་ཡ་ཨོ་ཕིས་ཊའི་མིང་ཞིག་ག་འགྲུལ་ཅེས་སི་སྐྱེལ་འདྲེན་པྲོ་གྲམ་ཞིག་མཛད་ན་བདེ་མོ་ཆ་ཅེས་འདུག་སམ་མ་རག། ཅི་ཟེར་ན་ཨི་བོའི་ན་སྐྱེལ་འདྲེན་ནི་བཞག་སྟེ་ཨི་བོའི་ན་ཏེ་ན་སོང་སྟེ་ནོག་སམ་མ་རག། ཅི་ཟེར་ན་ང་ཏང་ག་རི་ཨི་ཟུག་བས་སི་ང་ཏང་སར་ཝིས་མེད་ཅེས་པའི་ཏེ་བོ་མ་པྲོ་བླེམ་ཆ་རུག་ཡ་ལེ། ཏེ་ནེ་ཨི་བོ་དག་ས་བུད་ཀ་ནེ་ན་དེ་རིང་ང་ཞའི་ཏེ་ན་བུད་ཏི་འདྲེ་བོ་ང་ཏང་མདུན་ལ་རྩིས་ཏེ་ཏེ་བོའི་ཕི་ཡ་ང་ཞའི་ཤོརޓ་ནོ་ཊིས་ཤིག་ན་ང་ཞ་པྲེས་ཀོན་ཕ་རེནས་ཤིག་ཅོས་ཏེ་ཨིན། ཨ་གར་ཨི་བོའི་ཀ་ཡོང་ཅེས་ཤ་ནེ་ཊའིམ་ཨིན་ན་ད་མགྱོགས་པ་ཁོའི་ཀ་ཅང་ཨེག་ཤན་ཆ་མེད་ན་ཏེ་ནེ་ང་ཞ་རོཌ་ཀ་བིང་ང་ལ་ཏེ་ཡར་ཨིན། ཏེ་ནེ་ཁ་རུ་བུ་ལོག་མ་ཚད་པའི་ང་ཏང་ལ་དྭགས་ཡོངས་སི་མི་མང་སི་བིང་ཅེས་ཨིན་ནོག་ཁྲོམ་མི་ཀ། ཏེ་ནེ་ང་ཞའི་ཁོང་ཨེལ་བི་ཨི་ཟུག་གི་ཀ་ཉན་ཏེ་ཏེ་ནེ་ཁ་རུ་མར་ཅན་ང་ཏང་ཁ་རུ་ལྗོངས་སི་ན་ཙམ་ཞིག་བ་ཟར་ཡོད། ཁ་རུ་ནེ་བཏང་སེ་འུབ་ཤི་སག་ཏི་ཡང་ཨིན་ན་ཁོ་ལ་ཙམ་ཞིག་ཡོད། ཏེ་ཁོང་ཚང་མའང་ཁོང་ནང་བ་རྩིས་ཏེ་ཏེ་མར་ཀེཊ་བན་བོར་ཅེས་ལ་ཁོང་ཚང་མའང་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ཁོང་ཕེ་མི་ལི་ནང་ཉམ་པོ་ངའི་ཏེ་ན་ཤ་ཚ་ངོན་བཅུག་ཅེས་ཨིན། ཁོང་ང་ཕྲུ་གུའི་ཁ་ཅི་སོང་སྟེ་ཡོད་ནང་ཨི་ཟུག་ཏེ་ནེ་ང་ཡ་ཧ་མེ་ཤ་རྒྱབ་པ་ཨིན། ཕྲུ་གུ་ནང་ཉམ་པོ་ང་ཡ་ཕྱོགས་སྐྱོར་ལ་ཨིན། ཕྲུ་གུ་བ་ད་རྒྱབ་པ་ནུར་ཅེས་མེད་ཀྱག། རྒྱབ་ནེ་ང་ཡ་ཚང་མ་ཡོད་ཞུ་བ་ལ་ང་ཞ་ཕྲུ་གུ་བ་སྤོབས་པ་ཆུག་ག་ལ་ང་ཡ་ཨི་ཀ་ཡོང་ཅེས་ཤིག་ཨིན། ཏེ་ན་ཞུ་ཅེས་ཞག། ཚང་མ་ཐུགས་རྗེ་ཆེ་ཇུ་ལེ།